नमस्कार बंधु, आपणको स्वागत। आपण आपणको जीवनरे जदि किछि भलो भलो कथा सिखिबाकु चाहुछंती, जदि किछि उत्तम कथा जानिबाकु चाहुछंती, आपणको जीवनरे किछि परिवर्तन करिबाकु चाहुछंती आउ सुंदर जीवन बंचिबाकु चाहुछंती, एही भली भिडियो आपण देखंतु। काहेकि ना आमर प्रत्येक भिडियो किछि ना किछि शिक्षा देइथाय। तो आपण जदि आपणको जीवनको सुंदरमय करिबाकु चाहुछंती आउ जीवनरे सुखरे बंचिबाकु चाहुछंती, आमर प्रत्येक भिडियो को आपण देखंतु। आमर प्रत्येक भिडियो किछि ना किछि शिक्षा देथाय। तो चालंतु आज जानिबा मद्यपान करिवार पांचटी उपकारिता। भिडियोटी आरंभ करिवा पूर्वरु आपणको गोटे रिक्वेस्ट करूछि, भिडियोटी को शेष पर्यंत देखंतु। भिडियोटी आपण जदि अल्प किछि देखुछंती बा अधा देखुछंती, भिडियो बनेबार अर्थ आपण जानि पारिबेनि आउ भिडियो रे कोन कहा जाउछि आपण बुझि पारिबेनि। तो चालंतु आरंभ करिबा आजिरो भिडियो। नंबर पाँच, आमे मद्यपान करिबा द्वारा आम देशर उन्नति होइथाय, देशर तथा राज्यर अर्थनीति रे विकास होइथाय। काहेकि ना आम देशरे मद्यपान करुथुवा लोकंक संख्या जथेष्ट बेसी, विशेष करि आम राज्य ओडिसा रे। इत्ते जनसंख्या रे लोक माने जेतेबेले मद्यपान करुछंती, सरकारंकर मद बिजनेस भल चालुछि आउ सरकारंकर लाभ माने आम देशर लाभ। तेणु मद्यपान करुथुवा लोक भी देशर भल चिंता करुछंती। तेणु मद्यपान करुथुवा लोक माने मध्य महान काम करुछंती, सेमाने देशर उन्नति करुछंती, तांको जुगु देशर अर्थनीति वृद्धि होउछि, तेणु तांको सैल्यूट करिबा कथा, सेमाने महान काम करुछंती। नंबर चार, न हेउथिबा काम मद्यपान करि सारिला परे होइजिवो। धरिनंतु आपणकर केहि गुरुजन लोक अछन्ति, आपण तांको किछि कथा कहिबा पई चाहुछन्ति किंतु आपण कहि पारु नाहन्ति, संकोच करुछन्ति, किंतु मद टिके पड़िगला परे आउ आपणको मनरे संकोच रहिबनि, ऑटोमेटिक जहा सबु कहिबा कथा गुरुजनंकु कहि पकेबे, जहा न कहिबा कथा मध्य ताकु कहि पकेबे। आपणकर जे कोनोसी काम अधारे थिबो, धरिनंतु आपणकर किछि काम अधारे अछि ताकु आपण करि पारु नाहन्ति, किंतु मद टिके पड़िजिबा परे न हेउथिबा काम मद पी सारिला परे होबाटा सुनिश्चित, आपण करिकि हि रहिबे, जेमिति हो करिबे, मद टिके पी सारिला परे आपणकर न होउथिबा काम ऑटोमेटिक हब। नंबर तीन, मद्यपान करुथिबा लोक सबुबेले खाद्यर संचय करन्ति। सेमानक मुंडरे देशर चिंता थाए ना, तेणु सेमाने सबुबेले खाद्यर संचय, देशर केमिति भल हब से सबु कथा चिंता करन्ति। तेणु सेमाने मद्यपान करिबा द्वारा आउ गोटे काम करन्ति, खाद्यर संचय। खाद्यर संचय केमिति करन्ति ना, मद्यपान करुथिबा प्राय लोकको आपण देखिथिबे, किछि लोक मद्यपान करि सारिबा परे सेमाने आउ खाआन्तिनि, खाइबा भूलि जान्ति। एमिति किछि लोक देखिथिबे भोजि भात बाहाव्रतकु जाइथिबे, जेमिति मद टिके पकेइ देबे सेमाने आउ खाइबेनि, सेमाने सेइठी सोइजिबे, तांकु किछि लोक टेकिके आणुथिबे। तेणु मद्यपान करुथिबा लोक खाइबार संचय करन्ति, आउ किछि लोक घरकु जिबे मद टिके पी सारिला परे आउ तांकु जेते डाकिले बि सेमाने खाइबेनि। तेणु सेमाने निजर खाइबाकु संचय करि मध्य देशर उपकार करुछन्ति, आउ सेमानको जोगु किछि लोक बि खाइ पारुछन्ति। तेणु मद्यपान करिबा द्वारा खाद्यर मध्य संचय सेमाने करुछन्ति। नंबर दुई, चिंतारु मुक्ति। जेउ लोक मद्यपान करुछि तार कोनोसी चिंता अर्थ नाही। मद्यपान करिबा लोकर चिंता ही नाही। आपण जदि कोठे बाटरे जाउथिबे मु पडिजिबी, मोर कोन हेइजिबो, किंतु मद जो लोक पिछि तार हे सबु नाही। आपणकर घर चिंता, मो झियो कोन करथुबो, मो पुओ कोन करथुबो, घरे ए असुविधा से असुविधा, किंतु मद टिके पडि सारिला परे से सबु चिंता आपणकर रहिबोनी। आपण जदि बाटरे कोठे जाउछंती दरकारे पडिला, आपण सेंढ गोड़ तळे भी सोई पडिबे, काहेकि ना मद पी सारिला परे आपणकर आउ डर भय किछि भी रहिबोनी, चिंता अर्थ सबु किछि दूर होइजिवो। सेपटे घर भासी जाउ ना बुड़ी जाउ ना उड़ी जाउ जहा भी हे जाउ, किंतु से लोक मुंडरे आउ चिंता अर्थ किछि रुहे ना, जहा भी हे जाउ टिके मद पी सारिला परे ता मनरे आउ चिंता अर्थ किछि भी रुहे ना। तेणु ये होची गोटे फायदा, मद पी सारिला परे चिंतारु मुक्ति। एमिति अनेक लोक अछंती चिंतारे सबुबेले बुड़िकी रुहंती, सेमाने चिंता जोगु तांकु रोग माड़ी बसे, किंतु मद्यपान करिबा द्वारा चिंता रहे, चिंतारु मुक्ति मिली जाए। तेणु ये मद्यपान चिंता पे गोटे बड़ मेडिसिन, बड़ औषध। नंबर वन, सबुठारु गुरुत्वपूर्ण कथा,
ଯେଉଁଟାକି ମଦ ପିଇବା ଦ୍ୱାରା ସେମାନଙ୍କୁ ମିଳିପାରିବ, ଅନ୍ୟ ଲୋକଙ୍କୁ ଏତେ ସହଜରେ ମିଳିପାରିବନି, କିନ୍ତୁ ମଦ୍ୟପାନ କରିବା ଲୋକକୁ ଏ ଜିନିଷଟା ସହଜରେ ମିଳିଯାଉଛି। କ'ଣ? ସ୍ୱର୍ଗପ୍ରାପ୍ତି। ମଦ୍ୟପାନ କରୁଥିବା ଲୋକକୁ ଅତି ସହଜରେ ସ୍ୱର୍ଗପ୍ରାପ୍ତି ମିଳିଯାଉଛି। ଏମିତି ନର୍ମାଲ ଲୋକମାନେ ସ୍ୱର୍ଗପ୍ରାପ୍ତି କରିବା ପାଇଁ ବୃଦ୍ଧ ହେଲା ପର୍ଯ୍ୟନ୍ତ ଅପେକ୍ଷା କରି ରହୁଛନ୍ତି, କେବେ ବୁଢ଼ା ହୋଇ ମରିବେ। କିନ୍ତୁ ମଦ୍ୟପାନ କରୁଥିବା ଲୋକ, ପ୍ରାୟ ମଦ୍ୟପାନ କରୁଥିବା ଲୋକ ଦେଖିବ ଅଳ୍ପରେ ସ୍ୱର୍ଗପ୍ରାପ୍ତି କରିଯାଉଛନ୍ତି। ଏ ସଂସାରରେ ରହିବାକୁ ହେଲେ କେତେ ଚିନ୍ତା, ଅର୍ଥ, ଜଞ୍ଜାଳ। ତେଣୁ ମଦ୍ୟପାନ କରୁଥିବା ଲୋକଙ୍କୁ ଶୀଘ୍ର ସ୍ୱର୍ଗପ୍ରାପ୍ତି ମିଳୁଛି, ସେମାନଙ୍କୁ ଏଠି ଆଉ ବେଶୀ ସମୟ ରହିବାକୁ ପଡ଼ୁନି, ଚିନ୍ତା ଅର୍ଥରେ ରହିବାକୁ ପଡ଼ୁନି, ଅଳ୍ପକେ ସ୍ୱର୍ଗପ୍ରାପ୍ତି ମିଳିଯାଉଛି। କାହିଁକି ନା ମଦ୍ୟପାନ କରୁଥିବା ଲୋକମାନେ ଅଧେ ସମୟ ଖାଆନ୍ତିନି, ସେମାନେ ଖାଇବା ସଞ୍ଚୟ କରି ଦେଶର ଉପକାର କରନ୍ତି, ତେଣୁ ଅଧେ ସମୟ ସେମାନେ ଖାଆନ୍ତିନି। ମଦ ଟିକେ ପଡ଼ିଗଲା ପରେ ଖାଇବା କିଏ ପଚାରୁଛି? ସେଇ ନିଶାରେ ନିଶାରେ ସବୁ କାମ ହୋଇଯାଏ, ଖାଇବା ପିଇବା ଭୁଲି ଯାଆନ୍ତି। ତେଣୁ ଖାଇବା ପିଇବା ଯେଉଁ ଲୋକ ଭୁଲିଯାଏ, ନିଶାରେ କାମ କରେ, ତା ପେଟର ଅବସ୍ଥା, ତା ଶରୀରର ଅବସ୍ଥା କ'ଣ ହେଉଥିବ ଆପଣମାନେ ଜାଣିପାରୁଥିବେ। ଏମିତି କେତେ ଲୋକଙ୍କର ଦେଖିଥିବେ ଯେ କିଡ଼ନୀ ଖରାପ, ପେଟ ରୋଗ, ମଦ ପିଇବା ଯୋଗୁଁ ଏଇଟା ହେଲା, ସେଇଟା ହେଲା। ଏମିତି ପ୍ରାୟ ଲୋକ ମଦ୍ୟପାନ ଯୋଗୁଁ ହିଁ ମୃତ୍ୟୁବରଣ କରୁଛନ୍ତି। ତେଣୁ ମଦ୍ୟପାନ କରିବା ଦ୍ୱାରା ସେମାନଙ୍କୁ ସ୍ୱର୍ଗ ସୁଖ ମିଳିଯାଉଛି, ସ୍ୱର୍ଗପ୍ରାପ୍ତି ହୋଇଯାଉଛି। ତେଣୁ ମଦ୍ୟପାନ କରିବାରେ କେତେ ଫାଇଦା! ତେଣୁ ଏ ସଂସାରରେ ବଞ୍ଚିବାକୁ ହେଲେ ଅନେକ ଚିନ୍ତା, ସମସ୍ୟା ଦେଇକି ଏ ସଂସାର ଭିତରେ ଗତି କରିବାକୁ ପଡ଼େ। କେବେ ସ୍ତ୍ରୀର ସମସ୍ୟା, ତ କେବେ ପିଲାମାନଙ୍କ ସମସ୍ୟା, କେବେ ବାପା ସମସ୍ୟା, କେବେ ଜମିବାଡ଼ିକୁ ନେଇ ସମସ୍ୟା, କେବେ ଘରର ସମସ୍ୟା, ଏମିତି ସଂସାର ଭିତରେ ଅନେକ ସମସ୍ୟା ରହିଛି। ତେଣୁ ମଦ୍ୟପାନ କରୁଥିବା ଲୋକମାନେ ଏସବୁ ସମସ୍ୟାରୁ ପାର ପାଇଯାଆନ୍ତି, ମୁକ୍ତି ପାଇଯାଆନ୍ତି, ଚିନ୍ତାରୁ ମୁକ୍ତି ପାଇଯାଆନ୍ତି, ସେମାନଙ୍କର ଏ ଚିନ୍ତା ଆଉ ରହେ ନାହିଁ। ଏମିତି ଅନେକ ଜାଗାରେ ମୁଁ ଦେଖିଛି, ଲୋକ ବରଯାତ୍ରୀରେ ଯାଆନ୍ତି, ମଦ ଟିକେ ପିଇ କିଛି ଲୋକ ସେଇ ବସ୍ ଭିତରେ ହିଁ ପଡ଼ିଥାନ୍ତି, ସମସ୍ତେ ଖାଇକି ଫେରନ୍ତି, ସେମାନେ କିନ୍ତୁ ସେଇ ବସ୍ ଭିତରେ ପଡ଼ି ରୁହନ୍ତି। ଆଉ କିଛି ଏମିତି ଲୋକ ଅଛନ୍ତି ଯେଉଁମାନେ କି କାମରେ ଏତେ ବ୍ୟସ୍ତ ରୁହନ୍ତି ଯେ ଖାଇବା ପିଇବା ସବୁ ଭୁଲିଯାଆନ୍ତି, ଖାଇବା ଟାଇମ୍ରେ ସେମାନେ ମଦ ପିଇ ନିଅନ୍ତି, ଆଉ ମଦ ନିଶାରେ ସେମାନେ ଆଉ ଖାଆନ୍ତି ନାହିଁ। ଚିନ୍ତା କରନ୍ତୁ, ଆପଣ ଯଦି ଆପଣଙ୍କ ଖାଇବା ପିଇବା ଭୁଲିଯିବେ, ମଦ ନିଶାରେ ସବୁବେଳେ ରହିବେ, ଆପଣଙ୍କର ଦେହ ଖରାପ ହେବନି, ଶରୀର ଅସୁସ୍ଥ ହେବନି? ତେଣୁ ମଦ୍ୟପାନ କରୁଥିବା ଯେକୌଣସି ଲୋକ ଯଦି ଭିଡ଼ିଓଟିକୁ ଦେଖୁଥାନ୍ତି, ଆପଣ ତ ସବୁବେଳେ ନିଶାରେ ରହୁନାହାନ୍ତି ନା? ତେଣୁ ଆପଣଙ୍କ ଭିତରେ ଯଦି ଟିକିଏ ମଣିଷତ୍ଵ ଥାଏ, ଆପଣଙ୍କ ଭିତରେ ଟିକିଏ ଯଦି ବୁଝିବା ଶକ୍ତି ଥାଏ, ଆପଣ ପରିବର୍ତ୍ତନ ହୋଇଯାଆନ୍ତୁ, ବଦଳି ଯାଆନ୍ତୁ, ଆଉ ଏ ସମାଜକୁ ବଦଳେଇ ନିଅନ୍ତୁ। ଆଜିଠୁ ହିଁ ଶପଥ କରନ୍ତୁ ଯେ ଜୀବନରେ ଆଉ କେବେ ମଦ୍ୟପାନ କରିବେ ନାହିଁ। ଆପଣ ମଦ୍ୟପାନ କରିବା ଦ୍ୱାରା ସରକାରଙ୍କର ଉନ୍ନତି ହେଉଛି ସତ, ସରକାର ଲାଭବାନ ହେଉଛନ୍ତି ସତ, କିନ୍ତୁ ଆପଣ ପ୍ରତ୍ୟେକ ମୁହୂର୍ତ୍ତରେ ଆପଣଙ୍କ ମୃତ୍ୟୁ ଆଡ଼କୁ ଅଗ୍ରସର ହେଉଛନ୍ତି, ଆପଣ ପ୍ରତ୍ୟେକ ମୁହୂର୍ତ୍ତରେ ଆପଣଙ୍କ ପରିବାରକୁ ବିପଦ ମୁଖକୁ ଠେଲି ଦେଉଛନ୍ତି, ଆପଣ ପ୍ରତ୍ୟେକ ମୁହୂର୍ତ୍ତରେ ନିଜେ ନିଜେ ଜାଣିଶୁଣି ବିପଦ ଆଡ଼କୁ ଯାଉଛନ୍ତି। ତେଣୁ ଆପଣ ଆଜି ହିଁ ପରିବର୍ତ୍ତନ ହୋଇଯାଆନ୍ତୁ, ଆଜି ହିଁ ପରିବର୍ତ୍ତନ ହେବାର ଶପଥ କରନ୍ତୁ, ଜୀବନରେ ଆଉ କେବେ ମଦ୍ୟପାନ ନ କରିବା ପାଇଁ ଶପଥ କରନ୍ତୁ। ଆପଣ ଥରେ ଆପଣଙ୍କ ପରିବାର କଥା ଚିନ୍ତା କରନ୍ତୁ, ଆପଣଙ୍କ ସ୍ତ୍ରୀ ପିଲାଙ୍କ କଥା ଚିନ୍ତା କରନ୍ତୁ, ଆପଣଙ୍କ ବାପା ମାଆଙ୍କ କଥା ଚିନ୍ତା କରନ୍ତୁ, ଏ ସମାଜରେ ଥିବା ଆପଣଙ୍କ ପ୍ରତି ମାନ ସମ୍ମାନ, ଏ ସମାଜରେ ଆପଣଙ୍କର ବନ୍ଧୁ ସାଙ୍ଗସାଥି ସମସ୍ତଙ୍କ କଥା ଚିନ୍ତା କରନ୍ତୁ, ଏ ସମାଜକୁ ଥରେ ଖୋଲା ଆଖିରେ ଦେଖନ୍ତୁ, ଆଉ ନିଜକୁ ଦେଖନ୍ତୁ। ଆପଣ ଜାଣିପାରିବେ ପ୍ରକୃତରେ ଆପଣ ଠିକ୍ କରୁଛନ୍ତି ନା ଭୁଲ କରୁଛନ୍ତି। ଆପଣଙ୍କୁ ଭଗବାନ ମନୁଷ୍ୟ ଜନ୍ମ ଦେଇଛନ୍ତି, ବିଚାର କରିବାର ଶକ୍ତି ଦେଇଛନ୍ତି, ବିବେକ ଦେଇଛନ୍ତି, ବୁଦ୍ଧି ଦେଇଛନ୍ତି। ତେଣୁ ଗୋଟେ ଥର ଆପଣ ଆପଣଙ୍କ ବୁଦ୍ଧି ବଳରେ, ବିବେକ ବଳରେ ଚିନ୍ତା କରି ଦେଖନ୍ତୁ, ବିଚାର କରି ଦେଖନ୍ତୁ ପ୍ରକୃତରେ ଆପଣ କେତେ ଭୁଲ କରୁଛନ୍ତି। ନିଜ ପାଇଁ ନହେଲା ନାହିଁ, ଆପଣଙ୍କ ପରିବାର ପାଇଁ ଆପଣଙ୍କର ଆବଶ୍ୟକତା ଅଛି, ଆପଣଙ୍କ ସାଙ୍ଗସାଥୀଙ୍କ ପାଇଁ ଆପଣଙ୍କର ଆବଶ୍ୟକତା ଅଛି, ଆପଣଙ୍କର ବାପା ମାଆଙ୍କ ପାଇଁ ଆପଣଙ୍କର ଆବଶ୍ୟକତା ଅଛି, ସମସ୍ତଙ୍କ ପାଇଁ ଆପଣଙ୍କର ଆବଶ୍ୟକତା ଅଛି, ଆପଣଙ୍କର ରାଜ୍ୟ ପାଇଁ, ଆପଣଙ୍କ ଦେଶ ପାଇଁ ବି ଆପଣଙ୍କର ଆବଶ୍ୟକତା ଅଛି। କାହିଁକି ନା ଆପଣ ଏ ଦେଶର ଜଣେ ନାଗରିକ, ଆପଣ ସୁସ୍ଥ ରହିଲେ ଏ ଦେଶ ସୁସ୍ଥ ରହିବ, ଏ ସଂସାର ସୁସ୍ଥ ରହିବ। ତେଣୁ ଆପଣମାନଙ୍କୁ ମୁଁ ହାତ ଯୋଡ଼ି ରିକ୍ୱେଷ୍ଟ କରୁଛି, ଆପଣ ବଦଳିବାର ଶପଥ ନିଅନ୍ତୁ, ଆପଣ ନିଜକୁ ବଦଳେଇ ନିଅନ୍ତୁ, ଆଉ ଏ ସମାଜକୁ ବଦଳିବା ପାଇଁ ଚେଷ୍ଟା କରନ୍ତୁ। ଜୟ ଜଗନ୍ନାଥ, ଜୟ ଜଗନ୍ନାଥ।